ງານ Dance Cover 101. ແມ່ນແລ້ວ ຈະຈັດໃນວັນທີ 29 ຫາ 30 ແລ້ວວັນທີ 30 ເປັນວັນທີເຕ້ cover dance ເຊິ່ງຜູ້ໃດທີ່ມາກະມາເຊຍເບເດີ ເຊິ່ງທີມເບມີຊື່ວ່າທີມ Only One ຕົງສະຕາມນີ້ເນາະ Only One ມາເຊຍໄດ້ເນາະ ເຊິ່ງທີມເບມີເບກັບຕາກ້ອງ ຢາກເຫັນໜ້າຕາກ້ອງກະມາຫຼາຍໆເດີ. ໄປ ບັດນີ້ເຮົາຈະພາໄປເບິ່ງໃນງານກັນເລີຍ. ເຊິ່ງໃນງານມີການຂາຍອາຫານຫຼາຍຢ່າງ ມີທັງ Captain Box ແລ້ວກໍທຸກຄົນຢ່າລືມເດີ ຢ່າລືມກົດໄລ ກົດແຊ ກົດ Subscribe ໃຫ້ຮອດລ້ານຊັບ ແລ້ວຮອດລ້ານຊັບ ເບຈະພາໄປທ່ຽວເກົາຫຼີ. ເບບໍ່ໄດ້ໂມ້ເດ້ ເບເປັນນັກເຕັ້ນທີ່ເຕັ້ນເກັ່ງທີ່ສຸດໃນໂລກ. ໂມ້ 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 ບໍ່ຕ້ອງເຊື່ອ ບໍ່ຕ້ອງເຊື່ອ. ເບເປັນນັກເຕັ້ນທີ່ເຕັ້ນເກັ່ງທີ່ສຸດໃນໂລກ ເບສູ້ນະ ແບບຂະໜາດນີ້ເລີຍຫວາ ຂະໜາດແບັກພິງຍັງຍອມເບນະ. ຕອນນີ້ເຮົາມາຮອດຮ້ານ K-pop ແລ້ວທຸກຄົນ. ຮ້ານ K-pop ມີຫຼາຍຢ່າງ ແຕ່ວ່າແລ້ວແຕ່ຄົນເລືອກ ເຊິ່ງເບລົ້ມລະລາຍຍ້ອນ K-pop ເນາະ. ເບບໍ່ເຫຼືອເງິນກິນທຸກຄົນ ເຫັນໃຈເບ ຊ່ວຍກົດໄລ ກົດ Subscribe ເນາະ ເພາະເບບໍ່ເຫຼືອເງິນກິນແລ້ວ ເບລົ້ມລະລາຍຢູ່ນີ້. ການແຂ່ງຂັນນີ້ຈະມີລາງວັນ ທຸກຄົນ ເຊິ່ງລາງວັນຜູ້ເຕັມລາງວັນເນາະ ເຊິ່ງ EP ນີ້ດີງາມຫຼາຍ ເຂົາຈະມີການແຈກຫຼາຍຢ່າງທຸກຄົນ. ແລ້ວເຮົາກໍເດີນທາງມາຮອດເວທີທີ່ເຂົາຈະແຂ່ງ ເຊິ່ງຕອນນີ້ເຈົ້າຂອງງານໄດ້ຄູເນາະ ເຊິ່ງດຽວຂ້ອຍໄປກົດແທັກເອົາກໍໄດ້. ຕອນນີ້ແມ່ພວກເຮົາຈະລົງໄປທີ່ບ້ານຫອຍແຄງເນາະ ເພາະວ່າທາງນັ້ນຄົນຫຼາຍເດ ສູ້ບໍ່ໄຫວ ເດຕ້ອງລົງໄປ ໄປແລ້ວກໍລົງມາ. ດຽວບອກເດີ ເດໄດ້ລາງວັນແຂ່ງໂອລິມປິກວຽງຈັນແລ້ວນີ້ນະ 5 ລາງວັນແລ້ວ. ຂີ້ໂມ້ ຂີ້ໂມ້. ເຫັນບໍ່ ເບເທບປະດັບວົງກຳໄລ ໂອ້ຍ ບອກໂຄດໄວ ເບບອກແລ້ວ ເປັນນັກກິລາແຂ່ງໂລກແລ້ວ. ຕາກ້ອງເມື່ອຍເປັນ ເປັນນັກກິລາແຂ່ງໂລກເດີ. ເອົາລະ ບັດນີ້ເບລลี่ຈະໄປໃສນໍ? ຕອນນີ້ຄືປິດປາກ ເພາະທາງນັ້ນຄົນຫຼາຍໂພດເລີຍ ເ ອົາ ບໍ່ໄດ້ສູ້ທຸກຄົນເລີຍ. ເພື່ອ? ຖາມວ່າເພື່ອອະໄລ? ເພາະວ່າ ເຊິ່ງເບເຮົາສະໝັກທີມງານໃຫ້ຊ່ອງເບລลี่ Channel ເນາະ ຂໍເປັນສາວຫຼໍ່ໆເດີ ເພາະວ່າທີມງານນີ້ບໍ່ໄດ້ຂາດໜ້າຕາ ຂາດທີ່ຄວາມສາມາດເນາະ ຫຼໍ່ໆກໍດີ. ຂີ້ໂມ້ ຂີ້ໂມ້ ລາວຂີ້ຕົວະ ຢ່າເຊື່ອລາວເດີ. ໂອ້ ໄມ່ຮູ້ຄັບ. ເອີ ຄັບ ເບລลี่ຄັບ ຄຸນວ່າງຂະໜາດນັ້ນເລີຍຫຼື? ດູຄົນດຽວ. ເຕັ້ນໃຫ້ດູໜ່ອຍ. ເພື່ອອະໄລວະ?